ܕܡܓܕ ܠܐ ܝܠܗ ܙܘܙܐ، ܐܠܐ ܗܝ ܙܢܓܝܢܘܬܐ ܒܘܫ ܓܘܪܬܐ ܕܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܐܝܬܠܗ، ܝܠܗ health، ܨܚܘܬܐ ܝܢ ܚܘܠܡܢܐ ܕܐܠܗܐ ܝܗܒܠܗ ܩܐ ܚܕ ܚܕ ܡܢܢ ܕܝܘܚ ܝܬܝܒܐ ܠܐܟܐ. ܘܐܗܐ ܚܘܠܡܢܐ ܝܢ ܐܗܐ صحة ܝܠܗ ܚܕ ܟܠܝܠܐ ܕܕܗܒܐ ܦܝܫܐ ܝܠܗ ܡܘܬܒܐ ܪܫܐ ܕܟܠ ܚܕ ܡܢܘܟܘܢ. ܘܗܝܟ ܚܕ ܐܗܐ ܟܠܝܠܐ، ܐܗܐ تاج، ܐܗܐ crown، ܗܝܟ ܚܕ ܠܐ ܚܙܐ ܠܗ ܫܒܘܩ ܡܢ ܚܕ ܐܢܫܐ ܡܪܥܢܐ. ܐܬܝ ܐܝܡܢ ܕܥܒܪܬ ܝܢ ܥܒܪܬ ܓܘ ܒܝܬ ܟܪ̈ܝܗܐ، ܓܘ hospital، ܘܚܕ ܐܢܫܐ ܕܝܠܗ ܪܘܦܝܐ ܓܘ ܫܘܝܬܐ، paralyzed، ܫܦܝܠܐ، ܝܢ stroke ܐܝܬܠܗ، ܝܢ cancer ܐܝܬܠܗ، ܐܝܡܢ ܕܥܒܪܬ ܐܢܬ ܟܠܬ ܟܣܠܗ، ܟܐ ܓܫܩ ܟܐ ܚܙܐ ܒܪܫܘܟ ܚܕ ܟܠܝܠܐ. ܐܗܐ ܟܠܝܠܐ ܝܠܗ ܗܝ صحة، ܗܝ health، ܕܡܪܝܐ ܝܗܒܠܗ ܩܐ ܕܝܘܟܘܢ. ܩܐ ܒܘܬ ܕܐܢܝ ܫܟܘܪܐ ܝܘܚ ܠܐܠܗܐ ܩܕ ܐܕܝܘܡ ܟܠܝܐ ܝܘܚ ܘܗܡܙܘܡܐ ܝܘܚ. ܫܟܘܪܐ ܝܘܚ ܠܐܠܗܐ ܩܕ ܝܗܒܢ ܝܠܗ ܚܙܝܬܐ، ܒܚܙܝܐ ܝܘܚ. ܫܟܘܪܐ ܝܘܚ ܠܐܠܗܐ ܩܕ ܝܗܒܢ ܝܠܗ ܫܡܥܬܐ، ܩܕ ܒܫܡܥܐ ܝܘܚ. ܐܢܐ ܠܐ ܩܫܕܪܢ ܕܗܡܙܡܢ ܒܣ ܕܕܟܬܘܪܘܬܐ، ܣܒܒ ܐܝܬܢ ܕܟܬܘܪ̈ܐ ܝܬܝܒܐ ܠܐܟܐ. ܗܝܟ ܥܕܢܐ ܠܐ ܝܘܢ ܦܣܣܐ ܩܐ ܓܢܝ ܣܒܒ ܠܐ ܝܠܗ field ܕܝܝ. ܣܒܒ ܪܒܐ ܒܘܫ ܝܠܝܦܐ ܝܢܐ ܡܢܝ ܐܢܝ. ܐܝܢܐ ܒܠܟܐ ܒܚܕ ܩܫܕܪܬܐ ܙܥܘܪܬܐ ܒܬ ܐܡܪܢ ܩܐ ܚܩܪܐ ܕܡܪܝܐ. ܚܙܝܡܘܢ ܐܗܐ ܥܝܢܐ ܕܝܠܗ ܚܕ ܒܘܒܠܬܐ ܪܒܐ ܙܥܘܪܬܐ، ܐܝܢܐ ܟܡܐ أبعاد ܒܚܙܝܐ ܝܠܗ، horizons. ܟܡܐ ܕܡܬܚܝܬܘܢ ܥܝܢܘܟܘܢ ܒܬ ܚܙܝܬܘܢ. ܡܘܕܝ ܝܠܗ ܐܗܐ؟ ܚܕ صحراء، ܚܕ moon ܪܒܐ ܙܥܘܪܐ ܐܠܗܐ ܡܘܬܒܠܗ ܓܘ ܕܐܢܝ ܬܪܝ، ܓܘ ܕܐܢܝ ܩܪܩܦܝܬܢ ܩܕ ܒܚܙܝܐ ܒܝܗ. ܡܘܕܝ ܝܠܗ ܐܗܐ ܦܪܕܐ ܕܝܠܗ ܓܘ ܢܬܘܟ، ܩܕ ܒܬ ܫܡܥܬ ܟܠ ܩܠܐ ܘܒܬ ܦܪܫܬ ܟܠ ܩܠܐ؟ ܠܐ ܝܠܗ ܚܩܪܐ ܕܡܪܝܐ؟ ܫܘܒܚܐ ܠܫܡܗ ܩܕܝܫܐ. ܡܘܕܝ ܝܠܗ ܐܗܐ ܚܝܠܐ ܕܡܪܝܐ ܒܝܗܒܐ ܝܠܗ ܩܕ ܒܟܠܝܐ ܝܘܚ؟ ܡܘܕܝ ܝܠܗ ܐܗܐ ܚܝܠܐ ܕܡܪܝܐ ܒܝܗܒܐ ܝܠܗ ܩܕ ܟܠ دقيقة ܠܒܘܟ 76 ܓܗ̈ܐ ܡܚܝܐ ܝܠܗ؟ ܚܫܒܢ ܐܢ ܐܢܬ ܒܚܝܐ ܝܘܬ 70 ܫܢ̈ܐ، 60 ܫܢ̈ܐ، 50 ܫܢ̈ܐ، 80 ܫܢ̈ܐ، ܚܫܒܢ ܟܡܐ ܓܗ̈ܐ ܗܠ ܐܕܝܐ ܠܒܘܟ ܡܚܝܐ ܝܠܗ ܓܘ ܡܬܚܐ ܕܐܢܝ ܫܢ̈ܐ. ܡܘܕܝ ܝܠܗ ܐܗܐ pump، ܐܗܐ ܚܝܠܐ ܕܡܪܝܐ ܒܝܗܒܐ ܝܠܗ ܩܐ ܒܪܢܫܐ؟ ܘܐܝܡܢ ܕܡܪܝܐ ܐܡܪ ܟܠܝ ܒܬ ܟܠܐ، ܒܪܢܫܐ ܒܬ ܦܪܫ ܡܢ ܕܐܢܝ ܚܝܠܐ. ܟܡܐ ܝܠܗ ܥܬܝܪܘܬܐ، ܟܡܐ ܝܠܗ ܙܢܓܝܢܘܬܐ ܩܕ ܐܚܢܢ ܝܘܚ ܥܬܝܪ̈ܐ ܒܓܢܢ، ܝܘܚ ܙܢܓܝܢ̈ܐ ܒܓܢܢ، ܐܝܢܐ ܠܐ ܝܘܚ ܒܝܕܥܝܐ. ܣܒܒ ܟܠ ܚܕ ܡܢܢ ܒܚܫܒܐ ܝܠܗ ܐܝܡܢ ܕܐܝܬܠܝ ܡܠܝܘܢ̈ܐ ܕܦܘܢܕ̈ܐ ܘܕܘܠܪ̈ܐ ܗܝܓܗ ܝܘܢ ܙܢܓܝܢܐ. ܠܐ ܡܘܚܒ̈ܝ. ܫܗܝܢܫܗ، ܐܚܟܝ تاج ܕܝܗ، ܐܚܟܝ crown ܕܝܗ ܝܗܘܐ ܡܠܝܘܢ̈ܐ ܕܕܘܠܪ̈ܐ. ܐܝܢܐ ܐܝܡܢ ܕܡܝܬ ܠܗ، ܐܝܪܢ ܠܐ ܩܡ ܩܒܠܐ ܠܗ، ܟܘܡܟܡ ܠܗ ܪܘܦܝ ܠܗ ܡܢ ܡܨܪ. ܐܘܢܣܝܣ multi-millionaire ܝܗܘܐ. ܐܝܡܢ ܕܡܪܥ ܠܗ ܐܡܝܪܗ ܟܠܗ ܕܘܠܬܝ ܒܬ ܝܗܒܢܗ، ܒܣܡܘܢ ܠܝ ܐܚܟܝ. ܠܐ ܡܨܝ ܠܗ ܕܘܠܬܐ ܗܝܪܐ ܠܗ. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ ܟܡܐ ܝܘܡܐܝܬ ܓܪܓ ܦܪܬܠܚ ܒܠܢ ܡܪܝܐ، ܕܐܡܪܚ ܝܐ ܡܪܝܐ ܒܪܝܟܐ ܝܠܗ ܫܡܘܟ، ܩܕ ܐܢܬ ܒܝܗܒܐ ܝܘܬ ܢܫܡܐ ܕܚܝ̈ܐ ܩܐ ܕܝܝ. ܟܡܐ ܓܪܓ ܫܟܪܚ ܠܗ ܡܪܝܐ ܒܘܬ oxygen ܕܝܠܗ ܒܝܗܒܐ ܩܐ ܕܝܢ. ܟܠܗ ܕܘܢܝܐ ܒܬ ܚܙܝܬܘܢ، ܐܡܪܝܟܐ ܘEngland ܘFrance ܘܐܘܣܬܪܠܝܐ، ܟܠܗ ܦܠܫܐ ܝܢܐ ܦܢܝܐ ܚܕ ܩܐ ܕܗܘ ܐܚܪܢܐ، ܩܕ ܐܚܟܝ ܡܨܝ control ܥܒܕܝ ܠܐܬܪ̈ܘܬܐ. ܘܟܕ ܐܝܐ ܐܪܥܐ ܠܐ ܝܠܗ ܕܝܗ، ܕܡܪܝܐ ܝܠܗ. ܕܡܪܝܐ ܐܪܥܐ ܒܡܠܐܗ، ܕܘܝܕ ܡܠܟܐ. ܟܠܗ ܐܪܥܐ ܕܝܝ ܝܠܗ ܡܪܢ ܡܪܝܐ. ܡܪܝܐ ܝܠܗ ܒܝܗܒܢ oxygen ܩܕ ܚܝܚ. ܫܒܘܩ ܡܪܝܐ ܩܛܥ ܠܗ ܐܗܐ ܗܘܐ ܡܢܢ، ܟܠܢ ܒܬ ܦܢܚ ܒܬ ܐܙܠܚ. ܩܐ ܒܘܬ ܕܐܗܐ ܐܕܝܘܡ ܐܘܦ ܐܢܐ ܫܪܘܟܐ ܡܢܘܟܘܢ ܓܘ ܚܫܘܟܘܢ ܒܘܬ ܡܢܚܐ ܕܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ، ܝܡܐ ܕܩܫܐ ܘܗܪ ܗܕܟ ܙܐ ܡܢܚܐ ܕܓܝܘܪܓܝܣ. ܐܠܗܐ ܡܢܝܚ ܠܗ. ܦܪܝܫܐܝܬ ܐܝܡܢ ܫܡܫܐ ܗܕܝܐ ܒܐܡܪܐ ܝܗܘܐ ܩܕ ܬܘܓܒܪܐ ܝܠܗ ܝܡܗ ܩܐ 20 ܫܢ̈ܐ ܝܢ 30 ܫܢ̈ܐ. ܐܢܐ ܚܫܒܢ ܗܝ ܛܒܬܐ ܒܘܫ ܓܘܪܬܐ ܕܒܪܢܫܐ ܡܨܐ ܥܒܕ ܠܗ، ܝܠܗ ܕܥܒܕܬ ܪ̈ܚܡܐ ܡܢ ܕܗܘ ܕܝܠܗ ܒܪܩܘܒܠܘܟ. ܘܦܪܝܫܐܝܬ ܐܝܡܢ ܕܐܒܗ̈ܐ ܝܢܐ. ܦܪܝܫܐܝܬ ܐܝܡܢ ܕܡܣܡܬ ܒܠܐ ܠܝܡܘܟ ܐܝܡܢ ܕܡܪܝܥܬܐ ܝܠܗ، ܝܢ ܒܒܘܟ ܐܝܡܢ ܕܡܪܝܥܐ ܝܠܗ. ܠܝܬܢ ܛܒܬܐ ܒܘܫ ܓܘܪܬܐ ܡܢ ܕܐܗܐ. ܡܝܩܪ ܠܒܒܘܟ ܘܝܡܘܟ ܩܕ ܚܝܘܟ ܙܝܕܝ ܥܠ ܦܬܐ ܕܐܪܥܐ. ܟܐ ܚܫܒܚ ܟܟܚܐ ܝܠܗ، ܟܐ ܚܫܒܚ ܫܪܫܝܬܐ ܝܠܗ. ܐܝܢܐ ܠܐ ܝܕܥܚ ܟܡܐ ܐܠܗܐ ܟܐ ܗܝܪ ܩܐ ܒܪܢܫܐ، ܟܡܐ ܐܠܗܐ ܟܐ ܒܪܟ ܩܐ ܒܪܢܫܐ، ܐܝܡܢ ܕܥܒܕܬ ܪ̈ܚܡܐ ܠܡܣܟܢ̈ܐ، ܐܝܡܢ ܕܥܒܕܬ ܪ̈ܚܡܐ ܠܡܪ̈ܥܐ، ܐܝܡܢ ܕܡܪܝܥܐ ܝܠܗ ܐܙܠܬ ܬܦܩܬ ܒܝܗ. ܗܝ ܕܘܠܬܐ ܒܘܫ ܓܘܪܬܐ ܐܗܐ ܝܠܗ ܡܘܚܒ̈ܝ. ܐܝܟ ܕܡܫܝܚܐ ܐܡܝܪܗ ܡܪܝܥܐ ܝܘܢ ܗܘܐ ܘܐܬܐ ܠܘܟܘܢ ܬܦܩ ܠܘܟܘܢ ܒܝܝ. ܗܘ ܥܪܒܢܐ ܕܝܠܗ ܥܒܝܕܐ، ܗܡܘܢܐ ܝܘܢ ܓܝܘܪܓܝܣ، ܐܢܐ ܠܐ ܡܨܢ ܗܡܙܡܢ، ܒܘܬ ܓܢܝ ܠܐ ܡܨܢ ܗܡܙܡܢ، ܣܒܒ ܐܠܗܐ ܝܠܗ ܕܝܢܝ. ܐܠܗܐ ܒܬ ܕܐܢ ܠܝ. ܐܢܐ ܐܝܬ ܠܝ ܚܪܒܝܘܝܬ̈ܐ، ܘܒܠܟܐ ܐܝܬ ܠܝ ܚܕܐ ܨܦܝܘܬܐ ܙܥܘܪܬܐ ܓܘ ܚܝܝ ܥܒܝܕܐ ܝܘܢ، ܒܠܟܐ، ܐܠܗܐ ܝܕܥ. ܐܝܢܐ ܐܢܐ ܗܡܙܡܢ ܒܘܬ ܨܦܝܘܝܬ̈ܝ ܗܝܟ ܥܕܢܐ ܠܐ ܗܡܙܡܢ. ܗܡܫܐ ܒܬ ܗܡܙܡܢ ܒܘܬ ܙܒܘܢܘܝܬ̈ܝ. ܘܐܢ ܙܒܘܢܘܝܬ̈ܝ ܠܐ ܡܩܪܒܢ ܠܗܘܢ ܩܡ ܐܢܫ̈ܐ، ܣܒܒ ܐܢܫ̈ܐ ܠܐ ܡܨܝ ܕܡܗܝܪܝ ܠܝ. ܐܝܢܐ ܙܒܘܢܘܝܬ̈ܝ ܡܩܪܒܢ ܠܗܘܢ ܩܡ ܒܪܘܝܐ، ܩܡ ܕܝܢܐ ܕܟܠ، ܕܕܐܢ ܩܐ ܕܝܝ ܘܩܐ ܕܝܘܟܘܢ ܘܩܐ ܟܠܗ ܥܠܡܐ. ܩܐ ܒܘܬ ܕܐܗܐ ܗܡܫܐ ܐܝܡܢ ܕܟܐ ܒܪܟܚ ܨܠܚ ܨܠܘܬܐ، ܟܐ ܐܡܪܚ ܝܐ ܡܪܝܐ، ܚܛܝܬ̈ܢ، ܒܘܬ ܚܛܝܬ̈ܢ، ܟܐ ܛܠܒܚ ܝܘܡܐܝܬ، ܐܢ ܩܕܡܬܐ ܓܠܕܐ ܝܠܗ، ܐܢ ܥܨܪܬܐ ܝܠܗ، ܐܢ ܒܠܝܠܐ ܝܠܗ، ܗܡܫܐ ܟܐ ܛܠܒܢ ܕܡܪܝܐ ܥܒܪ ܡܢ ܓܢܗ̈ܢ ܘܡܢ ܚܛܝܬ̈ܢ. ܣܒܒ ܐܚܢܢ ܠܐ ܝܠܗ ܚܕ ܐܢܫܐ ܕܓܢܒ ܠܗ ܗܘ ܐܚܟܝ ܚܛܝܐ ܝܠܗ. ܠܐ ܝܠܗ ܚܕ ܐܢܫܐ ܕܙܢܐ ܠܗ ܐܘܐ ܝܠܗ ܚܛܝܐ. ܡܘ ܒܘܬ ܕܗܘ ܐܢܫܐ ܕܕܓܘܠܐ ܝܠܗ؟ ܡܘ ܒܘܬ ܕܗܘ ܐܢܫܐ ܕܥܠܕܘܝܐ ܝܠܗ؟ ܡܘ ܒܘܬ ܕܗܘ ܐܢܫܐ ܕܒܘܚܬܢ̈ܐ ܒܕܪܝܐ ܝܠܗ؟ ܡܘ ܒܘܬ ܕܗܘ ܐܢܫܐ ܕܫܗܘܬܐ ܝܠܗ؟ ܡܘ ܒܘܬ ܕܗܘ ܐܢܫܐ ܕܩܝܒܐ ܕܥܒܕܐ ܝܠܗ؟ ܐܢܐ ܠܐ ܝܢܐ ܚܛܝܬ̈ܐ؟ ܐܢ ܚܕ ܡܢ ܦܘܩܕܢ̈ܐ ܫܡܛܬ، ܟܠܗ ܬܫܥܐ ܒܫܡܛܐ ܝܘܬ ܐܬܝ. ܠܐ ܡܨܢ ܐܢܐ ܐܡܪܢ، ܐܢܐ ܠܐ ܩܛܠܢ، ܐܝܢܐ ܕܓܠܢ ܘܒܥܠܕܢ ܘܥܒܕܢ ܡܢܕܝܢ̈ܐ ܐܚܪ̈ܢܐ. ܐܠܗܐ ܒܬ ܕܐܢ ܠܝ ܕܐܢܝ ܟܠܗ. ܩܐ ܒܘܬ ܕܐܗܐ ܐܕܝܘܡ ܫܡܫܐ ܐܝܡܢ ܕܗܡܙܘܡܐ ܝܗܘܐ ܩܐ ܕܝܘܟܘܢ ܡܘܝ ܠܗ ܡܓܕ ܗܘܡܙܡ ܠܗ ܒܘܬ ܢܝܠܣܘܢ ܡܢܕܝܠܐ، ܟܕ ܟܠܢ ܒܝܕܥܝܐ ܝܘܚ. ܐܝܢܐ ܐܢܐ ܚܕܐ ܥܩܒܬܐ ܒܬ ܥܒܕܢ ܠܗܡܙܡܬܐ ܕܫܡܫܐ ܒܒܝ. ܢܝܠܣܘܢ ܡܢܕܝܠܐ ܝܗܘܐ ܚܕ ܒܪܢܫܐ ܦܝܫ ܠܗ ܕܒܝܩܐ ܘܦܠܛ ܠܗ، ܐܡܝܪܗ ܒܬ ܦܚܠܢ ܘܩܐ ܕܐܢܝ ܕܡܝܬܝ ܝܢ ܒܠܟܐ ܥܒܝܕܐ ܝܢܐ ܙܠܘܡܝܐ ܥܠܝ. ܐܝܢܐ ܠܐ ܡܨܚ ܗܝܟ ܥܕܢܐ exclude ܥܒܕܚ ܚܕ ܡܢܕܝ ܩܕ ܢܝܠܣܘܢ ܡܢܕܝܠܐ ܙܐ ܝܗܘܐ ܚܛܝܐ. ܐܝܬ ܗܘܐ ܠܗ ܚܛܝܬ̈ܐ. ܐܝܢܐ ܐܢܐ ܒܬ ܗܡܙܡܢ ܒܘܬ ܚܕ ܒܪܢܫܐ ܘܐܠܗܐ. ܒܬ ܗܡܙܡܢ ܒܣ ܕܡܪܢ ܝܫܘܥ ܡܫܝܚܐ. ܕܗܘ ܝܗܘܐ ܒܪܢܫܐ كامل، ܐܠܗܐ كامل، ܐܝܢܐ ܕܠܐ ܚܛܝܬܐ. ܢܝܠܣܘܢ ܡܢܕܝܠܐ ܒܠܟܐ ܟܪܝܒܐ ܝܠܗ، ܒܠܟܐ ܙܥܘܪܐ ܝܠܗ. ܐܝܢܐ ܡܪܢ ܝܫܘܥ ܡܫܝܚܐ، ܟܠܗ ܐܢ ܙܠܘܡܝܐ ܕܡܘܝܐ ܠܗܘܢ ܒܪܝܫܗ، ܟܠܗ ܐܢ ܪܘܩܐ ܕܪܝܩܐ ܠܗܘܢ ܓܘ ܦܬܗ، ܒܙܡܪ̈ܐ ܓܘ ܐܝܕܗ ܓܘ ܐܩܠܗ، ܘܟܠܗ Pharisees ܘscribes ܕܝܗܘܐ ܗܡܫܐ ܕܪܩܘܒܠܗ ܕܪܩܘܒܠܗ ܩܐ ܡܬܚܐ 30 ܫܢ̈ܐ. ܐܝܡܢ ܕܥܠ ܩܝܣܐ ܕܙܩܝܦܐ ܐܡܝܪܗ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܢ ܕܝ ܥܒܕܐ. ܘܐܝܡܢ ܕܡܫܝܚܐ ܦܚܠ ܗܘܐ، ܟܐ ܦܚܠ ܗܘܐ ܘܗܝܟ ܥܕܢܐ ܠܐ ܬܚܪ ܗܘܐ ܠܗܘܢ ܐܢ ܚܛܝܬ̈ܐ. ܐܝܢܐ ܗܡܘܢܐ ܢܝܠܣܘܢ ܡܢܕܝܠܐ ܘܐܢܐ ܘܐܚܬܘܢ ܒܦܚܠܚ، ܐܝܢܐ ܗܡܫܐ ܚܕܟܐ ܟܪܒܐ ܥܒܝܕܐ ܐܡܪܚ ܗܐ، ܠܐ ܦܬܚܬ ܗܘܐ ܥܒܝܕܐ ܩܡ ܚܕܟܡܐ ܫܢ̈ܐ ܠܝܬ ܒܬܚܪܐ. ܗܡܫܐ ܒܬ ܕܥܪܚ ܒܬ ܬܚܪܚ ܠܗܘܢ ܚܪܒܝܘܬܐ ܕܗܘ ܐܢܫܐ ܝܢ ܕܗܝ ܒܟܬܐ. ܐܝܢܐ ܡܫܝܚܐ ܐܝܡܢ ܕܦܚܠ ܠܗܘܢ ܚܛܝܬ̈ܝ ܩܕܡܝܬܐ ܐܢܐ ܘܚܪܬܐ ܕܝܘܟܘܢ، ܗܝܟ ܥܕܢܐ ܠܐ ܕܥܪ ܬܚܪ ܠܗܘܢ ܩܐ ܕܝܘܟܘܢ. ܗܝܟ ܥܕܢܐ. ܣܒܒ ܟܐ ܩܐܡ ܠܗ ܗܘ file، ܟܐ ܡܬܒ ܠܗ ܚܕܐ ܦܬܐ. ܐܢܬ ܝܘܬ ܚܕ ܐܢܫܐ ܚܕܬܐ ܒܪܝܐ. ܐܢܬ ܥܒܪܘܟ ܓܘ ܦܣܩܐ ܕܝܝ، ܚܛܝܬ̈ܘܟ ܠܐ ܬܚܪܢ. ܘܐܝܡܢ ܕܐܠܗܐ ܒܦܘܡܐ ܕܕܘܝܕ ܡܠܟܐ ܐܡܪܐ ܝܠܗ ܚܛܝܬ̈ܘܟܘܢ ܠܐ ܬܚܪܢ ܠܗܘܢ، ܫܪܝܪܐ ܝܠܗ ܡܪܝܐ ܒܗܡܙܡܢܗ ܩܕ ܗܝܟ ܥܕܢܐ ܚܛܝܬ̈ܢ ܠܐ ܬܚܪ ܠܗܘܢ. ܫܘܒܚܐ ܠܫܡܗ. ܫܘܒܚܐ ܠܫܡܗ ܐܠܗܢ ܛܒܐ ܘܒܣܝܡܐ، ܐܝܡܢ ܕܦܚܠ ܠܢ ܒܬ ܦܚܠ ܠܢ ܚܛܝܬ̈ܢ. ܫܡܫܐ ܒܐܡܪܐ ܝܠܗ ܒܘܬ ܚܘܒܐ ܘܦܚܠܬܐ. ܕܘܙ ܝܠܗ. ܐܝܢܐ ܡܪܢ ܘܦܘܠܘܣ ܫܠܝܚܐ ܟܪܣܛܝܢܘܬܐ ܡܕܡܘܝܐ ܝܠܗ ܒܕܐܢܝ ܡܢܕܝ. ܕܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܠܫܒܒܘܟ ܐܝܟ ܓܢܘܟ. ܐܢܝ ܝܢܐ ܬܪܝ elements، عناصر، ܬܪܝ ܡܢܕܝܢ̈ܐ ܕܟܠܐ ܟܪܣܛܝܢܘܬܐ ܒܝܗ. ܕܡܪܝܐ ܐܠܗܐ ܫܘܒܚܐ ܠܫܡܗ ܕܠܐ ܚܙܚ ܠܗ، ܕܒܥܝܚ ܠܗ ܡܢ ܟܠܗ ܠܒܢ، ܡܢ ܟܠܗ ܓܢܢ، ܡܢ ܟܠܗ ܚܝܠܢ. ܘܗܝ ܕܬܪܝ ܝܠܗ ܫܒܒܢ ܠܐ ܝܠܗ ܚܙܡܝ، ܠܐ ܝܠܗ ܒܪܬܢܝ، ܠܐ ܝܠܗ ܒܪܘܢܐ ܕܥܡܬܝ، ܒܪܘܢܐ ܕܚܠܬܝ، ܒܪܘܢܐ ܕܠܡܕܝܡܘܢ، ܠܐ، ܠܐ، ܠܐ. ܟܠ ܚܕ ܐܢܫܐ ܝܠܗ ܫܒܒܘܟ. ܟܠ ܚܕ ܐܢܫܐ. ܕܝܘܟ ܝܠܗ، ܠܐ ܝܠܗ ܕܝܘܟ، ܐܬܘܪܝܐ ܝܠܗ، ܐܢܓܠܣܢܝܐ ܝܠܗ، ܡܘܕܝ ܕܝܠܗ، ܕܥܒܕܬ ܪ̈ܚܡܐ ܩܐ ܕܝܗ. ܘܐܢ ܠܐ ܦܚܠܚ، ܐܘܦ ܐܠܗܐ ܠܐ ܦܚܠ ܩܐ ܕܝܢ. ܫܠܡܬܐ ܝܠܗ. ܐܝܢܐ ܐܘܦ ܓܘ ܦܚܠܬܐ ܐܝܬܢ ܚܕ ܡܢܕܝ، ܗܝܟ ܠܐ ܡܢܫܝܚ ܠܗ ܐܝܢ. ܘܒܝܠܦܐ ܝܘܚ ܚܕ ܡܢܕܝ ܓܘܗ. ܘܡܢ ܚܕ parable، ܡܢ ܚܕ ܡܬܠܐ، ܕالابن المبذر، ܒܪܘܢܐ ܐܣܘܛܐ، prodigal son. ܒܒܐ ܟܐ ܦܠܛ ܗܘܐ، ܟܐ ܗܘܐ ܗܘܐ ܥܝܢܗ ܓܫܘܩܐ ܟܠܝܐ ܠܫܘܪܐ، ܠfence، ܓܫܘܩܐ ܐܝܡܢ ܒܪܘܢܗ ܒܬ ܕܥܪ. ܒܒܐ ܟܠܝܐ ܗܘܐ ܥܝܢܗ ܓܫܘܩܐ ܝܗܘܐ. ܐܝܢܐ ܠܐ ܒܒܐ ܚܫ ܠܗ ܒܬܪ ܒܪܘܢܐ. ܒܪܘܢܐ ܐܡܝܪܗ ܒܬ ܕܥܪܢ ܟܣ ܒܒܝ، ܒܬ ܐܡܪܢ ܚܛܐ ܠܝ ܒܫܡܝܐ ܘܩܡܘܟ، ܘܠܐ ܝܘܢ ܚܫܝܚܐ ܕܒܪܘܢܘܟ ܦܝܫܢ ܩܪܝܐ. Immediately، ܓܘ ܕܗܝ ܥܕܢܐ ܕܒܪܘܢܐ ܕܥܪܗ ܒܒܝ ܦܚܠ ܠܝ، ܒܒܐ ܕܝܠܗ ܒܒܐ ܦܘܚܠ ܠܗ. ܘܟܠ ܚܕ ܡܢܢ، ܐܝܡܢ ܕܚܠܛܐ ܝܘܚ ܘܕܥܪܚ ܡܢ ܟܠܗ ܠܒܢ، ܐܢ ܥܕܬܐ ܝܠܗ ܥܕܬܐ ܒܬ ܦܚܠܐ، ܐܢ ܫܘܬܦܘܬܐ ܝܠܗ ܫܘܬܦܘܬܐ ܒܬ ܦܚܠܐ، ܐܢ ܡܕܒܪܢܐ ܝܢܐ ܓܪܓ ܡܕܒܪܢܐ ܦܚܠܝ، ܐܝܢܐ ܦܪܝܫܐܝܬ ܓܘ ܥܕܬܐ. ܚܕܟܡܐ ܐܢܫ̈ܐ ܐܝܬܢ ܒܟܬܐ ܫܒܩܐ ܠܗ ܓܘܪܗ، ܐܙܠܐ ܒܬܪ ܚܕ ܐܚܪܢܐ. ܐܝܢܐ ܡܢ ܢܓܣܬܢ ܒܪܫܐ ܠܓܢܗ ܩܕ ܟܡܐ ܓܘ ܚܠܛܐ ܝܗܘܐ، ܒܕܡܥ̈ܐ ܕܥܝܢ̈ܐ ܒܬ ܐܬܝܐ ܘܒܬ ܛܠܒܐ ܦܚܠܬܐ ܡܢ ܐܠܗܐ ܘܡܢ ܥܕܬܐ، ܥܕܬܐ ܒܬ ܡܬܒܐ ܩܐ ܩܢܘܢ ܒܪܫܗ، ܒܬ ܦܚܠܐ ܠܗ ܣܒܒ ܬܪܥܐ ܕܦܘܚܠܐ ܝܠܗ. ܚܕ ܐܢܫܐ ܚܛܝܐ ܝܠܗ، ܥܒܝܕܐ ܝܠܗ ܚܕܐ ܚܛܝܬܐ، ܒܬ ܐܬܐ ܩܡ ܬܪܥܐ ܕܥܕܬܐ، ܒܬ ܦܪܦܠ، ܥܕܬܐ ܒܬ ܦܚܠܐ ܠܗ. ܡܢܝ ܝܠܗ، ܡܢܝ ܝܠܗ ܒܪܢܫܐ ܕܠܐ ܚܛܐ؟ ܐܝܢܐ ܗܘ ܡܢܕܝ ܒܘܫ ܒܣܝܡܐ ܩܕ ܐܢܐ ܒܬ ܐܡܪܢ ܩܐ ܕܝܘܟܘܢ، ܝܠܗ ܗܝܟ ܥܕܢܐ ܒܪܢܫܐ ܠܐ ܦܫܛ ܐܝܕܗ ܓܘ ܦܬܐ ܕܒܪܩܘܒܠܗ ܕܐܡܪ ܐܗܐ ܐܢܫܐ ܚܛܝܐ ܝܠܗ. ܗܝܟ ܥܕܢܐ. ܗܝ point، ܗܝ finger ܕܡܬܚ ܠܗ ܓܘ ܦܬܐ ܕܐܢܫ̈ܐ، ܫܒܘܩ ܗܘܝ ܠܗ ܚܕ ܡܕܥܪܬܐ ܓܘ ܦܬܐ ܕܓܢܘܟ، ܓܘ ܦܬܐ ܕܓܢܢ، ܓܘ ܦܬܐ ܕܚܕ ܚܕ ܡܢܢ. ܩܕ ܐܢܐ ܐܡܪܢ ܩܐ ܓܢܝ، ܐܢܐ ܟܡܐ ܡܪܐ ܕܓܢܗܐ ܝܘܢ ܩܡ ܡܪܝܐ. ܠܐ ܦܫܛܢ ܐܝܕܝ ܓܘ ܦܬܐ ܕܐܢܫ̈ܐ. ܐܢ ܟܠ ܚܕ ܡܢܢ ܕܥܪ ܓܫܩ ܒܓܢܗ، ܐܝܟ ܕܐܡܝܪܗ ܡܪܢ، ܡܢܝ ܡܢܘܟܘܢ ܕܠܝܬ ܠܗ ܚܛܝܬܐ، ܫܒܘܩ ܫܩܠ ܟܐܦܐ ܩܕܡܝܐ ܘܪܓܡ ܠܗ ܩܐ ܡܪܝܡ. ܩܐ ܒܘܬ ܕܐܗܐ ܟܠܗ ܪܘܦܝ ܠܗܘܢ ܐܝܕܗ ܟܐܦ̈ܐ، ܣܒܒ ܟܠܗ ܡܪܐ ܕܓܢܗܐ ܝܗܘܐ. ܠܐ ܗܘܝܐ ܕܐܢܐ justify ܥܒܕܢ ܓܢܝ ܘܐܡܪܢ ܗܘ ܕܒܪܩܘܒܠܝ ܚܛܝܐ ܝܠܗ. ܠܐ. ܐܢܐ ܩܕܡܝܬܐ ܒܬ ܗܡܙܡܢ ܒܘܬ ܓܢܗ̈ܝ، ܒܘܬ ܙܒܘܢܘܝܬܝ ܩܡ ܐܠܗܐ. ܗܝ ܐܚܪܬܐ ܐܠܗܐ ܝܠܗ ܩܕ ܒܕܐܢ. ܐܝܢܐ ܐܝܓܗ ܕܓܘ ܒܝܬܘܬܐ ܝܘܬ